ܫܠܡܐ ܚܙܝܢ̈ܐ، ܐܬܐ ܠܢ ܚܘܬܡܐ ܕܒܛܘܠܐ ܕܝܠ̈ܐ ܕܡܫܝܚܐ. ܐܕܝܘܡ ܐܝܐ ܛܠܬܐ ܒܗܘܝܐ ܒܝܢ ܥܘܡܪܐ ܕܡܪܝ ܓܝܘܪܓܝܣ ܘفريق ܕܥܘܡܪܐ ܕاتحاد. طبعا ܝܕܥܚ ܪܒܐ منافسين ܐܝܬ ܗܘܐ، 10 ܥܘܡܪ̈ܢܐ مشاركين ܝܗܘܘ ܓܘ ܕܐܝܐ بطولة. ܒܣ ܝܕܥܚ ܚܕ ܝܠܗ ܩܪܝܡܐ، ܚܕ فريق ܒܗܘܐ ܩܪܝܡܐ. ܐܕܝܘܡ ܒܚܙܚ ܡܢܝ ܒܩܪܡ ܘܡܢܝ ܒܫܩܠ ܠܗ ܐܘܐ كاس. ܬܝܡܘܢ ܡܢܢ ܚܙܝܢ̈ܐ ܚܒܝܒ̈ܐ. سرقون، مرحبا مرة ثانية. جيتونا بالافتتاحية، واليوم انتم ويانا بالحفل الختامي. شكرا طبعا للتغطية بالأول، كانت صراحة أوقات مميزة خلال البطولة كلها. الشباب كانوا متحمسين، كانوا متنافسين. شفنا هواية وهواية فرق تبدل الهدف، يعني قبل كانوا يسعون ورا الطوبة ويركضون ويتشاحنون. اليوم شفنا انه هواية أشخاص عرفوا الهدف الحقيقي من البطولة، انه بالفعل لما نلعب في الإنسان الداخلي، أكيد يكون أكو منافسة، أكيد يكون وقت احنا نتنافس، لكن ما ننسى انه احنا تحت شعار بطولة شباب للمسيح. ܦܨܝܚܐ ܝܘܚ ܟܒܝܪܐ ܓܘ ܐܕ مهرجان كروي رياضي. ܗܕܟ ܝܠܗ حتى ܟܬܒܐ ܟܡܫܓܥ ܟܐܡܪ الرياضة نافعة لقليل. ܦܨܚ ܠܢ ܟܒܝܪܐ إنه ܟܠ ܥܕܬܐ ܐܬܐ ܘܠܗ ܡܫܪܟܐ ܒܐܕ مهرجان رياضي ومنافسات ܚܠܘܝܐ ܒܪܝܟܐ، ܒܢܝܐ ܕܐܡܪܚ المحبة ܕܝܠܗ ܕܪܝܐ ܡܫܝܚܐ ܓܘ ܠܒܐ ܕܟܠ ܣܘܪܝܬܘܬܐ. ܘܗܕܝ رسالة ܝܠܗ ܡܕܘܟܐ إنه ܗܡ خلال ܐܕ رياضة ܐܚܢܝ ܐܝܡܢ ܡܡܛܚ رسائل محبة ܬܐ ܟܠ ܥܡܐ ܐܢܫܐ ܕܝܠܗ ܟܠ ܡܕܝܢܬܐ. ܟܒܝܪܐ ܝܥܢܝ ܡܬܡܢܚ ܗܘܐ ܕܗܘܐ ܟܒܝܪ ܐܢܫ̈ܐ ܚܡܢ ܕܡܫܪܟܝ ܗܘܘ ܓܘ ܐܕ بطولة، ܘܫܠܡܐ ܘܒܫܝܢܐ ܬܐ ܟܠܘܟܘܢ. ܐܚܢܝ هدف ܕܝܕܢ ܫܩܠܚ ܐܕܝ بطولة، ܘܡܛܝ ܠܢ ܚܘܫ مرحلة ܐܗܘ نهائي بفضل الشباب ܙܥܘܪ̈ܐ، وإن شاء الله ܒܬ ܫܩܠܚ ܐܕܝ بطولة. وشكرا للجنة لأن ܩܡ ܠܗ ܟܠ ܐܢܝ ترتيبات، وشكرا ܠܐܢܫ̈ܐ ܕܟܡ ܣܥܕܝ ܠܢ، وشكرا ܠܐܝ ܚܕ ܣܡܟ ܠܗ، ونتمنى الحظ والتوفيق للفرق المشاركة، وأتمنى لهم كل خير. ܐܚܢܝ ܟܒܝܪܐ ܦܨܝܚܐ ܠܐܢ ܣܩܠܢ نهائي. ܐܚܢܝ ܠܐ ܟܒܘܚ ܒܣ إنه ܦܝܙܘܚ، ܐܚܢܝ ܟܒܘܚ ܥܟܣܘܚ تعاليم ܕܡܪܝܐ، ܟܒܘܚ ܥܟܣܘܚ محبة ܕܡܪܝܐ، ܐܝ أهم ܡܢܕܝ، لأن ܐܝ ܡܢܕܝ ܕܙܠܐ، ܒܣ اللي ܕܦܐܫ محبة، ܐܝ أهم ܡܢܕܝ. ܐܬܐ ܠܢ ܦܪܩܬܐ ܕܐܝܐ بطولة ܚܙܝܢ̈ܐ ܚܒܝܒ̈ܐ، شباب ܕܡܫܝܚܐ. ܚܙܐ ܠܢ افتتاحية ܕܝܗ ܟܡܐ ܗܘܐ ܣܘܕܢܬܐ، ܘܛܠܬܐ ܕܝܗܘܐ ܠܗ منافسة ܪܒܐ ܩܘܝܢܬܐ ܒܝܢ فريق ܥܘܡܪܐ ܕاتحاد ܘفريق ܥܘܡܪܐ ܕܡܪܝ ܓܝܘܪܓܝܣ. ܓܘ ܕܐܝܐ ܛܠܬܐ ܩܪܡ ܠܗ فريق ܕܥܘܡܪܐ ܕاتحاد 4-1. ܒܪܝܟܐ ܩܐ فريق ܥܘܡܪܐ ܕاتحاد، حظا أوفر ܩܐ ܥܘܡܪܐ ܕܡܪܝ ܓܝܘܪܓܝܣ. ܚܙܝܢ̈ܐ ܡܘܚܒ̈ܐ، ܣܪܓܘܢ ܝܘܣܦ، ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.